ທຸກຄົນ ເມື່ອໄວລຸ້ນສາມປະເທດນີ້ ທີ່ພວກເຂົາມີຈິດໃຈຫຼົງລັກລົດມໍເຕີໄຊຍີ່ຫໍ້ດັງຂອງເມືອງໄທທຸກຄົນ ແລ້ວມັນຈະເກີດອະໄລຂຶ້ນ? ຄລິບນີ້ທຸກຄົນ ສາມປະເທດທີ່ບ່າວພິມພູດເຖິງນີ້ ກໍຄືເປັນໄວລຸ້ນຢູ່ທີ່ຫວຽດນາມ, ມາເລເຊຍ ແລະກໍອິນໂດເນເຊຍທຸກຄົນ. ແຕ່ລະປະເທດນີ້ບອກເລີຍວ່າໄວລຸ້ນຂອງສາມປະເທດນີ້ ພວກເຂົາພາກັນເອົາລົດຍີ່ຫໍ້ໜຶ່ງຂອງເມືອງໄທທຸກຄົນ ໄປດັດແປງ ນັ້ນກໍຄືລົດເວບທຸກຄົນ ເປັນເວບ 100 ເວບ 125 ແລ້ວກໍອີກຕື່ມຫຼາຍໆລຸ້ນ. ມັນຄືແບບສຸດໆຈິງໆທຸກຄົນ ເພາະວ່າເຂົາມັກ ເຂົາຮັກເປັນຊີວິດຈິດໃຈກັນເລີຍ. ແລ້ວປະເທດໄໜທີ່ຈະມີລົດເວບຂອງໄທຍີ່ຫໍ້ນີ້ທຸກຄົນ ເຍອະທີ່ສຸດ ແລ້ວກໍເຂົານິຍົມກັນມາກທີ່ສຸດ ຄືປະເທດອະໄລທຸກຄົນ? ດຽວເຮົາຈະໄປດູຄລິບພ້ອມໆກັນເລີຍທຸກຄົນ ໄປ. ມາທຸກຄົນ ນີ້ຄືປະເທດແລກທີ່ບ່າວພິມມາໃຫ້ທຸກຄົນເບິ່ງ ນັ້ນກໍຄືມາເລເຊຍທຸກຄົນ. ປະເທດມາເລເຊຍກໍ ໂອ້ຍ ບ່າວພິມບໍ່ເຄີຍຮູ້ມາກ່ອນທຸກຄົນ ວ່າເຂົາຈະນິຍົມລົດເວບຍີ່ຫໍ້ນີ້ຂອງເມືອງໄທນະທຸກຄົນ ຫຼາຍໆລຸ້ນກັນເລີຍທີ່ວ່າເປັນເວບນະ. ກໍຄືວ່າທີ່ທຸກຄົນເຫັນນີ້ກໍອາດຈະເປັນງານໜຶ່ງທີ່ວ່າເຂົາມີການເປີດໂຕໂຊນະທຸກຄົນ ແລ້ວກໍກຸ່ມໄວລຸ້ນນີ້ທຸກຄົນ ກຸ່ມໄວລຸ້ນທີ່ເຂົານັ່ງຢູ່ລົດນີ້ນະທຸກຄົນ ເຂົາຊອບລົດເວບລຸ້ນທີ່ທຸກຄົນເຫັນນີ້ແຫຼະນະ ກໍຄືເປັນເວບ 100i 110i ລົດເວບ i ນະທຸກຄົນ. ກໍຄືຈະມີການອອກທຣິບເດີນທາງໂດຍລົດເວບທັງນັ້ນເລີຍນະ. ທຣິບທີ່ວ່າທຸກຄົນເຫັນນີ້ກໍຄືເປັນໄວລຸ້ນມາເລເຊຍນະທຸກຄົນ ທີ່ເຂົາຂີ່ລົດເວບໄທ ແລ້ວກໍພາກັນອອກທຣິບເດີນທາງມາທ່ຽວທີ່ປະເທດໄທທຸກຄົນ. ນີ້ຄືຄວາມຊື່ນຊອບ ແລ້ວກະຕອບສະໜອງໃຫ້ກັບຕົວເອງເລີຍນະ. ປ້າຍລົດທຸກຄົນ ສັງເກດເບິ່ງປ້າຍລົດກໍຈະເປັນປ້າຍຂອງມາເລເຊຍ ແລ້ວກະເຂົ້າມາເຖິງເມືອງໄທນະທຸກຄົນ ຈະເປັນປະມານນີ້. ແລ້ວກຸ່ມຂອງເຂົາກໍຈະມີຄົນໄທລໍຖ້າຮັບຕ້ອນຮັບນະທຸກຄົນ. ພໍມາເຖິງກໍຈະມີຄົນໄທທີ່ວ່າຊື່ນຊອບລົດມໍເຕີໄຊເໝືອນກັນ ພວກເຂົາກໍມາລໍຮັບ ແລ້ວກໍພາທ່ຽວພາທົວທຸກຄົນ. ນີ້ ສຳພາລົງພາລະກໍໃສ່ກ່ອງ ແລ້ວກໍມັດໃສ່ທ້າຍລົດມໍເຕີໄຊແບບນີ້ເລີຍ ອອກເດີນທາງກັນນະທຸກຄົນ. ຄລິບແລກຕ້ອງຂໍບອກກ່ອນວ່ານີ້ຄືໄວລຸ້ນມາເລເຊຍທຸກຄົນ. ເພາະວ່າບ່າວພິມຫາກໍຮູ້ນະທຸກຄົນວ່າທີ່ຈິງມັນມີຫຼາຍປະເທດມາກທີ່ວ່າຊື່ນຊອບລົດມໍເຕີໄຊລຸ້ນເວບນີ້ນະທຸກຄົນ ຂອງເມືອງໄທນີ້. ຈອດລຽງລາຍທຸກຄົນ ມັນບໍ່ໄດ້ມີພຽງແຄ່ຄັນດຽວນະ ມັນມີເຍອະມາກທີ່ພວກເຂົາພາກັນຊື້ມາຂີ່ ແລ້ວກະມີການຕົບແຕ່ງເລັກໆນ້ອຍໆ ເພື່ອຄວາມສວຍງາມນະ ມີການດັດແປງເຍອະມາກທຸກຄົນ. ນີ້ຄືລົດຂອງໄວລຸ້ນມາເລເຊຍ ກໍຄືນິຍົມກັນຂີ່ລົດເວບໄທນະທຸກຄົນ. ນີ້ກໍຕົບແຕ່ງຮຽບຮ້ອຍທຸກຄົນ ໃສ່ອະໄລທຳໄມເຂົ້າໄປ ບ່າວພິມກໍບໍ່ຮູ້ລາຍລະອຽດວ່າມັນຄືຫຍັງນະທຸກຄົນ. ເພາະວ່າແຕ່ລະຄັນກໍແລ້ວແຕ່ຕັງໃນກະເປົາຂອງແຕ່ລະຄົນນະ ວ່າຈະມີເຍອະຂະໜາດໄໜ ເຂົາກໍຈະພາກັນແຕ່ງ ຕົບແຕ່ງໄປເລື້ອຍໆ. ນີ້ ສວຍມາກນະທຸກຄົນ ສວຍແບບລຽບໆ ດູດີແບບລຽບໆ ບໍ່ໄດ້ແຕ່ງເຍອະເກີນໄປ. ນີ້ຄືໄວລຸ້ນມາເລເຊຍກັບລົດແຕ່ງ ລົດເວບແຕ່ງຂອງພວກເຂົາ. ທີ່ຈິງມັນເດີນທາງໄປຫຼາຍປະເທດມາກນະທຸກຄົນ ໄວລຸ້ນ ລົດອັນເວບລຸ້ນນີ້ ຍີ່ຫໍ້ດັງນີ້ ຢູ່ບ້ານຂອງພິມຄືເກົ່າເລີຍທຸກຄົນ ກໍຖືວ່າບໍ່ໄດ້ນ້ອຍໜ້ານະ ກັບການຂີ່ລົດເວບໄທທຸກຄົນ ເຍອະມາກ. ແຕ່ບ່າວພິມບໍ່ໄດ້ເອົາຄລິບມາໃຫ້ດູນະທຸກຄົນ ດຽວຂໍຕໍ່ໄປກໍແລ້ວກັນ. ດຽວຈະໄປເອົາຄລິບຄົນລາວນິຍົມລົດລຸ້ນໃດຂອງເມືອງໄທທຸກຄົນ. ດຽວຕໍ່ໄປກໍຈະໄດ້ເຫັນປະເທດຕໍ່ໄປທຸກຄົນ ວ່າຄືໄວລຸ້ນປະເທດໄໜ ປະເທດອະໄລນະທຸກຄົນ. ເຊິ່ງວ່ານີ້ ອັນນີ້ຍັງຢູ່ຂອງອັນມາເລເຊຍຢູ່ນະທຸກຄົນ. ຄືວ່າເປັນໄວລຸ້ນທີ່ເຂົາໃສ່ເສື້ອເປັນແກັງເລີຍນະທຸກຄົນ ໃສ່ເສື້ອເປັນແກັງ ແລ້ວກໍມໍເຕີໄຊຂອງຕົວເອງ ຈອດໂຊໃນການເດີນທາງ ການລວມແກັງ. ນີ້ເປັນເວບໄທທັງນັ້ນທຸກຄົນ ຍີ່ຫໍ້ຮອນດ້າປະ ຮອນດ້າ ຮິດກັນນະທຸກຄົນ ເພາະວ່າຍີ່ຫໍ້ນີ້ກໍຖືວ່າເປັນລົດທີ່ແບບໂຄດມາດຕະຖານ ຂີ່ເປັນ 10 ປີ 20 ປີກໍບໍ່ເປບໍ່ເພ ບໍ່ເສຍຫາຍນະ ໃຊ້ແບບ ໂອ້ໂຫ ຍາວນານກັນເລີຍ. ການຕົບແຕ່ງທຸກຄົນ ຮ້ານເຂົາກໍຈະເປັນປະມານນີ້ນະ ເຫັນບໍ່ ເປັນຮ້ານເລັກໆ ແລ້ວກໍມີການແບບເອົາລົດມາແຕ່ງກັນ ມາໂຊ ມາຕົບແຕ່ງເລັກໆນ້ອຍໆ ເພື່ອຈະອອກທຣິບເດີນທາງ ແລ້ວກໍຂີ່ລົດອວດໂຊກັນຫັ້ນແຫຼະ ປະມານນີ້ແຫຼະ. ນີ້ນະທຸກຄົນ ແລ້ວກໍຕໍ່ໄປທຸກຄົນກໍຈະເປັນປະເທດ ເຂົາເອີ້ນແຫຼະ ອິນໂດ ແລ້ວກໍຫວຽດນາມ. ຫວຽດນາມນີ້ ໂອ້ ພິລຶກພິໂລພີ່ນ້ອງ ດຽວທຸກຄົນກໍຈະໄດ້ເຫັນວ່າການແຕ່ງລົດຂອງເຂົານີ້ ຫວຽດນາມຖືວ່າໂຫດນະທຸກຄົນ. ເຂົາເອົາລົດເວບແລ້ວເຂົາໄປຕົບແຕ່ງແບບມັນງາມຫຼາຍຫັ້ນນະ ງາມແທ້ໆນີ້ແຫຼະທຸກຄົນ. ເຍອະມາກນະທຸກຄົນ ແຕ່ລະກຸ່ມທີ່ວ່າເຂົານິຍົມກັນຂີ່ລົດລຸ້ນນີ້. ອັນນີ້ກໍຍັງຢູ່ມາເລເຊຍຢູ່ນະທຸກຄົນ. ດຽວຕໍ່ໄປກໍຈະໄດ້ເຫັນຫວຽດນາມ ແລ້ວກໍອິນໂດເນເຊຍ. ເພາະວ່າຄລິບທີ່ຜ່ານມາ ພິມກໍເຄີຍທຳແບບໄວລຸ້ນອັນຫວຽດນາມທີ່ໄປຢູ່ເມກາ ເຂົາກໍສັ່ງໄປເຖິງພຸ້ນທຸກຄົນ. ນີ້ຄືຫວຽດນາມທຸກຄົນ. ຫວຽດນາມນີ້ບໍ່ຕ້ອງພູດເຖິງຢູ່ແລ້ວ ເພາະວ່າເຂົາເກັ່ງເລື່ອງການສ້ອມແປງຢູ່ແລ້ວ ຫຼືວ່າການເປີດຮ້ານສ້ອມລົດມໍເຕີໄຊນີ້ນະທຸກຄົນ. ເຂົາຖືວ່າເປັນອັນດັບຕົ້ນໆເລີຍແຫຼະ. ເຂົາແຕ່ງສວຍ ແລ້ວກໍທຳອອກມາດີນະທຸກຄົນ. ອັນນີ້ຄືລົດເວບໄທ ແຕ່ວ່າເປັນການຕົບແຕ່ງໂດຍຊ່າງຫວຽດນາມທຸກຄົນນະ. ນີ້ ຂີ່ເອົາສາວຊ້ອນທຸກຄົນ. ນີ້ກໍຖືວ່າຍັງໃສ່ປ້າຍທະບຽນລົດຂອງໄທເລີຍທຸກຄົນນະ. ຂີ່ຂັບຢູ່ທີ່ປະເທດຫວຽດນາມ ເອົາຜູ້ສາວຊ້ອນທຸກຄົນ. ນີ້ກໍເໝືອນກັນນະ ແຕ່ລະລຸ້ນທຸກຄົນ ເວບໄອ. ນີ້ ຜູ້ບ່າວຫວຽດ ຜູ້ສາວຫວຽດທຸກຄົນ. ເຂົາບອກວ່າເວບໄທນະ 125 i. ອັນນີ້ຄືຮ້ານຂາຍລົດທຸກຄົນຢູ່ທີ່ຫວຽດນາມນະ. ຖືວ່າຢາກຈະໃຫ້ທຸກຄົນເບິ່ງຄລິບນີ້ ກໍເພາະວ່າປະເທດຫວຽດນາມທຸກຄົນ ເຂົານຳເຂົ້າລົດຮອນດ້າ ຍີ່ຫໍ້ຮອນດ້ານະ ຄົນທີ່ວ່າເປັນເວບນີ້ນະ ເຂົ້າໄປຂາຍເຍອະມາກທຸກຄົນ. ແລ້ວກໍເປັນຮ້ານແບບຂະໜາດໃຫຍ່ ມີຫຼາກຫຼາຍຮ້ານກັນເລີຍ. ນອກຈາກນັ້ນຈະມີລຸ້ນໃດແດ່ ດຽວເຮົາຈະໄດ້ເບິ່ງພ້ອມກັນທຸກຄົນ. ຫຼັກໆກໍລຸ້ນຮິດໆກັນກໍຈະເປັນລຸ້ນນີ້ແຫຼະນະ. ສວຍມາກແຕ່ລະຄັນ. ນີ້ ໃນຮ້ານທຸກຄົນ ຢູ່ໃນຮ້ານກໍແບບມີການວາງຂາຍເຍອະ ເຍອະແຍະໝົດເລີຍນະ. ມີເວບ 10 ເວບ 110 ແດ່. ເວບ 110 ກໍອາດຈະເປັນລຸ້ນໜຶ່ງທີ່ວ່າຄົນນິຍົມເໝືອນກັນນະທຸກຄົນ. ນີ້ຕໍ່ມາກໍລົດຄິກໄອທຸກຄົນ. ຄິກໄອນີ້ກໍມາຈາກເມືອງໄທນະ ມີການເອົາໄປຂາຍຢູ່ທີ່ຫວຽດນາມທຸກຄົນ. ຖືວ່າຮິດກັນມາກນະ ຮິດກັນສຸດໆ. ນີ້ມາດູການແຕ່ງທຸກຄົນ ການແຕ່ງລົດເວບຂອງຊ່າງຫວຽດນາມ. ໂອ້ໂຫ ແຕ່ລະຄັນທຸກຄົນ ໃສ່ລາຍສະຕິກເກີ ການເພັ້ນອະໄລກໍແບບແປກຕາດີນະ. ສວຍງາມໄປຄົນລະແບບ ແຕ່ລະປະເທດກໍໄມ່ເໝືອນກັນຢູ່ແລ້ວ. ການຕົບແຕ່ງ ຫົວຄິດປະດິດສ້າງນີ້ ໄວລຸ້ນຫວຽດນາມທຸກຄົນ ຂັບລົດເວບໄທທັງນັ້ນ. ຊື່ນໃຈແທ້ນະທຸກຄົນ ເພາະວ່າເລື່ອງຂອງແບຣນໄທທຸກຢ່າງ ຍີ່ຫໍ້ທີ່ວ່າເປັນໄທນະທຸກຄົນ ມັນຈະມີຄົນສົນໃຈຫຼາຍ ໂດຍສະເພາະແມ່ນຄົນພາກພື້ນອາຊຽນ ເອເຊຍເຮົານີ້ແຫຼະ ທີ່ວ່າມັກນິຍົມກັນ. ບ້ານບ່າວພິມນີ້ບໍ່ຕ້ອງພູດເຖິງທຸກຄົນ ອາດຈະເປັນອັນດັບຕົ້ນໆກໍເປັນໄດ້ ລົດມໍເຕີໄຊທີ່ວ່າມີການຂີ່ຂອງໄທທຸກຄົນ. ມາ ແລະຕໍ່ມາທຸກຄົນ ອິນໂດເນເຊຍ. ອິນໂດເນເຊຍກໍເລີ່ມຈາກຄັນສີນີ້ເລີຍທຸກຄົນ ຄ້າຍໆກັບສີທະເລຂຽວເນາະ ຂຽວທະເລ. ສວຍງາມນະທຸກຄົນ. ນີ້ກໍເວບໄທທຸກຄົນ ຍີ່ຫໍ້ດຽວກັນເລີຍ ຮອນດ້າ. ໄປໂກອິນເຕີຫຼາຍປະເທດມາກທຸກຄົນ. ນີ້ ສວຍຈິງເດີທຸກຄົນ ອິນໂດນີ້ກໍບໍ່ໄດ້ນ້ອຍໜ້າ. ການແຕ່ງຂອງເຂົາດູແບບລຽບໆ ແຕ່ມັນດູດີ ບໍ່ໜ້າເບື່ອນະທຸກຄົນ. ນີ້ ອັນນີ້ລຸ້ນເກົ່າແຮງ ສີບຣອນນະທຸກຄົນ ສີບຣອນ ສີບຣອນເງິນເມື່ອກີ້ ເປັນລຸ້ນເກົ່າເລີຍແຫຼະ ບ່າວພິມກໍເຄີຍຂີ່ມານະ ລົດລຸ້ນເມື່ອກີ້ ແລ້ວກໍມີການພັດທະນາໄປເລື້ອຍໆ. ນີ້ສວຍມາກທຸກຄົນ ຈອດເປັນກຸ່ມກັນ ແລ້ວກໍອັນນີ້ເຂົາອາດຈະເລີ່ມອອກທຣິບເດີນທາງ ຂັບລົດຫຼິ້ນ ຂີ່ລົດຫຼິ້ນນະ ໃນຕອນກາງຄືນ ແລ້ວກໍມາຈອດໂຊຖ່າຍຄລິບກັນກ່ອນ. ນີ້ ໄປກັນແລ້ວທຸກຄົນ ໄວລຸ້ນອິນໂດເນເຊຍ ຂັບຂີ່ລົດເວບໄທ ເຍອະມາກນະທຸກຄົນ. ແຕ່ລະປະເທດກໍຖືວ່າມີການຕົບແຕ່ງທີ່ວ່າແຕກຕ່າງກັນ ແຕ່ວ່າໃຜຄືຂອງຈິງນີ້ ບ່າວພິມໝັ້ນໃຈວ່າໜ້າຈະແມ່ນສາມປະເທດນີ້ ໜ້າຈະແມ່ນຫວຽດນາມນະ ເພາະຫວຽດນາມນຳເຂົ້າເຍອະມາກທຸກຄົນ. ລອງລົງມາກໍບໍ່ໄດ້ແພ້ກັນດອກ ອາດຈະຫຼຸດລື່ນກັນພຽງແຄ່ນິດໜ້ອຍ ເລື່ອງຂອງລົດມໍເຕີໄຊໄທທີ່ວ່າມີການເອົາໄປຂີ່ຢູ່ແຕ່ລະປະເທດຫັ້ນນະ. ພາຍໃນສາມປະເທດທີ່ວ່າພິມມາໃຫ້ດູນີ້ທຸກຄົນ ເຫັນບໍ່? ອິນໂດເນເຊຍກໍເຍອະເດ້. ນີ້ ອັນນີ້ມັນຈາກອິນໂດເນເຊຍໝົດເດີທຸກຄົນ. ຄລິບສຸດທ້າຍນີ້ມາໃຫ້ທຸກຄົນໄດ້ເບິ່ງວ່າລົດເວບໄທພໍໄປຢູ່ຕ່າງປະເທດ ຢູ່ປະເທດອື່ນແລ້ວມັນຈະເປັນຍັງໄງ ຟີລຍັງໄງ ອາລົມຍັງໄງ. ຈອດຢູ່ໃນອຸໂມງເລີຍທຸກຄົນນະ ກັບໄວລຸ້ນອິນໂດ ໄວລຸ້ນອິນໂດເນເຊຍ ກັບການມັກຮັກລົດເວບໄທຂອງພວກເຂົາ ມີການເອົາມາຂັບຂີ່ຫຼິ້ນອວດສາວ ເປັນທີ່ນິຍົມກັນນະທຸກຄົນ ຢູ່ທີ່ປະເທດມາເລເຊຍ ອິນໂດເນເຊຍ ແລ້ວກໍຫວຽດນາມ. ນອກຈາກນັ້ນປະເທດລາວກໍເຍອະມາກ. ມື້ໜ້າຈະທຳຄລິບໃຫ້ດູທຸກຄົນວ່າຈະເຍອະຂະໜາດໃດ. ຫຼາຍຢ່າງທຸກຄົນ ບ່າວພິມຍອມຮັບເລີຍວ່າຫຼາຍຢ່າງທີ່ວ່າມີຄຳວ່າໄທນີ້ນະ ໃຜໆກໍຊອບຢູ່ແລ້ວນະ ເພາະວ່າເປັນແບຣນທີ່ແບບ ຍີ່ຫໍ້ທີ່ແບບມັນຄຸນນະພາບດີນະ ແລ້ວກໍດີຈິງໆ ດີແທ້ໆ ໃຊ້ງານໄດ້ຫຼາຍ 10 ປີ 20 ປີກັນເລີຍທຸກຄົນ. ນີ້ກໍເປັນເລື່ອງລາວເລັກໆນ້ອຍໆທຸກຄົນ ເລື່ອງຂອງການນິຍົມລົດມໍເຕີໄຊຍີ່ຫໍ້ດັງຂອງເມືອງໄທທຸກຄົນ ນັ້ນກໍຄືເວບນັ້ນເອງນະ. ຜູ້ໃດຍັງຂີ່ຢູ່ລຸ້ນໃດກໍຄອມເມັນບອກພິມກັນໄດ້ເດີທຸກຄົນ. ສຳລັບມື້ນີ້ກໍຂອບຄຸນຫຼາຍໆທຸກຄົນ. ເຈີກັນຄລິບພວກນີ້ກໍແລ້ວກັນນະ. ໂຊກດີເດີ ບາຍບາຍ.